ଜୟ ଗୁରୁ। ଆଜି ଆମେ ପରଶ ନ ଦେଲେ ନ ଦିଅ ପ୍ରଭୁହେ, ଅନୁଭବ ଟିକେ ଦିଅ ଏହି ଭଜନଟିର ନୋଟେସନ ଲେସନ ବି ଫ୍ଲାଟ୍ ସ୍କେଲରେ କରିବାକୁ ଯାଉଛୁ। ଏବେ ଆମେ ନିହତ ଭାବରେ ଚେଷ୍ଟା କରିବୁ କି ଯେକୌଣସି ଲେସନ ଦେବୁ ତାକୁ ଯେମିତି ଉଭୟ ପୁରୁଷ ମହିଳା ନିର୍ବିଶେଷରେ ବି ଫ୍ଲାଟ୍ ସ୍କେଲରେ ଗାଇପାରିବେ, ସେହି ହିସାବରେ ଭଏସ୍ ଦେବୁ। ଲୋକମାନେ କହୁଛନ୍ତି ଯେ ହାଇ ନୋଟ୍ ହେଇଯାଉଛି, ତାଙ୍କର ଗଳା ପହଞ୍ଚୁ ନାହିଁ। ତେବେ ଚାଲନ୍ତୁ ଆରମ୍ଭ କରିବା ବି ଫ୍ଲାଟ୍ ସ୍କେଲରେ। ଏଇଟା ବି ଫ୍ଲାଟ୍, ବି ଫ୍ଲାଟ୍ ମାନେ ଏ ସାର୍ପ ସ୍କେଲ। ସା କୋମଳରେ ଶୁଦ୍ଧରେ, କୋମଳ ଗା ଶୁଦ୍ଧ ଗା, ଶୁଦ୍ଧ ମା ତୀବ୍ର ମା, ପା କୋମଳ ଧା ଶୁଦ୍ଧ ଧା, କୋମଳ ନି ଶୁଦ୍ଧ ନି ସା। ବାରଟା ଯାକ ସ୍ୱର ଆଉ ୟାକୁ ମିଶାଇ 13ଟିକି ଯାକ ସ୍ୱର ମୁଁ ଦେଖେଇଲି, ଆଉ ଥରେ ଦେଖିଦିଅନ୍ତୁ। ସା କୋମଳରେ ଶୁଦ୍ଧରେ, କୋମଳ ଗା ଶୁଦ୍ଧ ଗା, ଶୁଦ୍ଧ ମା ତୀବ୍ର ମା, ପା କୋମଳ ଧା ଶୁଦ୍ଧ ଧା, କୋମଳ ନି ଶୁଦ୍ଧ ନି ସା। ଏହି ନୋଟେସନଟିରେ ଯେଉଁ ସ୍ୱର କୋମଳ ଲାଗିବ ମୁଁ ଆପଣଙ୍କୁ କହିଦେଉଛି ଆଗରୁ, ବି ଫ୍ଲାଟ୍ ସ୍କେଲରେ ଗା ଆଉ ନି, ଗାନ୍ଧାର ଆଉ ନିଷାଦ ଏହି ଦୁଇଟା ସ୍ୱର ଏହି ଭଜନଟିରେ କୋମଳ ଲାଗୁଛି। ଏଇଟା ପୁରା ବିଗିନର୍ସ ଲେସନ, ଯେଉଁମାନେ ଅଧିକ ଜ୍ଞାନ ରଖିଛନ୍ତି ସଙ୍ଗୀତ ବିଷୟରେ ସେମାନେ ନ ଦେଖିଲେ ଲେସନ ଚଳିବ, କାରଣ ସେମାନଙ୍କର ଅଧିକ ଜ୍ଞାନ ଅଛି, ସେମାନେ ଆମଠୁ ବହୁତ ଭଲ ଅଧିକା ବଜେଇ ପାରିବେ। ଏଇ ଲେସନଟି ସେଇମାନଙ୍କ ପାଇଁ ଯେଉଁମାନେ ସଙ୍ଗୀତ ବିଷୟରେ କିଛି ଜାଣନ୍ତିନି ଏବଂ ତାଙ୍କର ପ୍ରବଳ ଇଚ୍ଛା କେମିତି ହାରମୋନିୟମ ଧରି ଭଜନଟି ଗାଇପାରିବେ। ତେଣୁ ଚାଲନ୍ତୁ ଆରମ୍ଭ କରିବା। ଆଗ ମୁଁ ଲାଇନ୍ ବାଇ ଲାଇନ୍ ଯିବି, ଆଉ କିଛି ଡାଉଟ୍ ହେଲେ ଆପଣ କମେଣ୍ଟ ବକ୍ସରେ ଲେଖିବେ, ମୁଁ ଡାଉଟ୍ କ୍ଲିୟର କରିଦେବି। କିନ୍ତୁ ମୋର ଆଶା ଯେ ମୁଁ ଏ ଲେସନ୍ ଦେଇସାରିଲା ପରେ ଆପଣଙ୍କର କିଛି ଡାଉଟ୍ ରହିବନି, ଆଉ ଯିଏ ହାରମୋନିୟମ ବିଷୟରେ କିଛି ନ ବି ଜାଣିଛି ସିଏ ଏ ଲେସନ୍କୁ ମନ ଭରି ଦେଖିଲେ ବଜେଇ ପାରିବ ଏହି ଭଜନଟି। ତ ଚାଲନ୍ତୁ ଆରମ୍ଭ କରିବା। ନ ଦେଲେ ନ ଦିଅ ପ୍ରଭୁ ହେ, ଅନୁଭବ ଟିକେ ଦିଅ। ସେ ପରମ ସୁଖ ଅପୂର୍ବ ପୁଲକ, ସେ ପରମ ସୁଖ ଅପୂର୍ବ ପୁଲକ, ହରି ନିଆ ସବୁ ମୋହ। ସେଇ ଅନୁଭବ ଦିଆ ପ୍ରଭୁ, ସେଇ ଅନୁଭବ ଦିଆ। ବର୍ତ୍ତମାନ ଏତିକିର ନୋଟେସନ କରିବା। ଧା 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 ପା ମା ଗା, ଗାମା ଗାମା ପା ପାମା, ଧା ସା ନି ଧା ପା ମା ଗା ଗାମା। ପରସ ନ ଦେଲେ ନ ଦିଅ ପ୍ରଭୁହେ, ଧା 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 ପା ମା ଗା, ପରସ ନ ଦେଲେ ଧା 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 ପା ମା ଗା, ନ ଦିଅ ପ୍ରଭୁହେ, ନ ଦିଅ ପ୍ରଭୁ, ନ ନଦିଅ ପ୍ରଭୁ ହେ, ଗାମା ଗାମା ପା ପା ମା, ଗାମା ଗାପା ଗାମା ଗାମା ପା ପା ମା, ଗାମା ଗାମା ପା ପା ମା। ନୋଟେସନରେ ସବୁବେଳେ ଜିନିଷ ଗୋଟିଏ ମନେ ରଖିବେ କି କେଉଁ ନୋଟେସନ କେତେ ସମୟ ପର୍ଯ୍ୟନ୍ତ କେଉଁ ଜାଗାରେ ରହୁଛି ସେଇଟା ଇମ୍ପୋର୍ଟାଣ୍ଟ, ତାକି ନୋଟ୍ ନ ଖସୁ ତାଳ ହିସାବରେ ଆମକୁ ଏଇଟା ଧ୍ୟାନ ରଖିବା ଅଛି। ଧା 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 ପା ମା ଗା, ଗାମା ଗାମା ପା ପା ମା। କ'ଣ ଅଛି ନୋଟେସନ? ଧା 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 ପା ମା ଗା, ଗାମା ଗା ମା ପା ପା ମା, ଧା ସା ନି ଧା ପା ମା ଗା ଗାମା, ଅନୁଭବ ଟିକେ ଦିଅ। ଆପଣମାନେ ଦୟାକରି କପି
किंबा कॉपी पेन बाहर कर दियंतु किंबा हारमोनियम नेकी सांगरे ए लेसन टी देखंतु आपनकु सुविधा हबो थरे के उठेबा पई। तो चालंतु आउ थरे लाइन बाय लाइन कहिबी किछि रिपीट करिबी नाही। परसन देले परसन देले धा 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 पा मा गा नदीय प्रभु हे गामा गामा पा पा मा अनुभव टीके दियो धसा निधा पा मा गा गामा। यही नोटेशन रे जेतिक नी कहिली जेतिक गा कहिली सबुतिक कोमल स्वर। बी फ्लैट स्केल रे यही कीटी कोमल गा एवं यही कीटी कोमल नी अटे। तेणु यही नोटेशन रे जेतिक गा कहिली आउ जेतिक नी कहिली सब गुड़िक कोमल स्वर अटे। धा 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 पा मा कोमल गा गामा गामा पा पा मा कोमल गामा कोमल गामा पा पा मा। ठीक है। तापरे धासा नी नी कोमल धासा नी धा पा मा गा गा कोमल गामा। ठीक अछि। जतिक नी कहिली आउ जतिक गा कहिली सबुतिक कोमल अटे। आउ थरे लास्ट थर देखंतु धा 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 पा मा गा गामा गामा पा पा मा धासा नी धा पा मा गा गामा। ठीक अछि। से परम सुख अपूर्व पुलक हरि निय सबु मोह। से परम सुख अपूर्व पुलक से परम सुख अपूर्व पुलक कौन अछि यार नोटेशन। धा धा सानी नीरे रे सा धा धा सानी नीरे रे सा धा धा सानी नीरे रे सा तार सप्त काज होची धा धा सानी नीरे रे सा। एटा एही भजन टी रो मु भाबे एटा ही इम्पोर्टेंट एटा को ध्यान पूर्वक देखि दियौ तो आपनकर नोटेशन आराम से हिजो। धा धा सानी नीरे रे सा धा धा सानी नीरे रे सा से पर म सुख अपूर्व पुलक हरि निय सबु मोह हरि निय सबु मोह हरि निय सबु मोहर नोटेशन कौन है। धा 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 पा धा धा सनी धा पा मगा कौन नोटेशन है। धा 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 पा धा धा सनी धा पा मगा सही अनुभव दियो सही अनुभव दियो शांतिर सहकार भलसे देखंतु कारण एथरे टिके रिपीट अछि आपण ध्यान पूर्वक देखंतु। सही अनुभव दियो प्रभु सही अनुभव दियो कोन अछि नोटेशन। गा पा पा धा नी पा मा धा पा मा गा गा पा पा धा नी पा मा पामा धा पा मा गा सेई अनुभव दिया प्रभु गा पा पा धा नी पा मा କେମିତି ଅଛି ସେଇ ଅନୁଭବ ଦିଅ ପ୍ରଭୁ ସେଇ ଅନୁଭବ ଦିଅ। ତ ଏହି ଲାଇନ୍ଟିର ନୋଟେସନ୍ ହେଲା ଗାପା ପାଧା ନି ପାମା ପା ଆମା ଧାପା ମାଗା ଗାପା ପାଧା ନି ଇ ପାମା ପା ଆ ମା ଲେଖିଦେଲେ ଏବେ ଦେଖନ୍ତୁ। गा पा पा धा नी पा मा पामा प्रभु धा पा मा गा पा पा धा नी पा मा
पामा। रहिले एटा थिला स्थायी रो नोटेशन आमर कंप्लीट हैला। मु भाबुची किछ डाउट नथिबो, फिर भी मूळरु शेष पर्यंत किछि नोटेशन कहिबिनि, गाइबि भी नाही। आपन को स्लोली देखे दउची केमिति परस न देले प्ले होउची स्थायी टा केवल। ତାପରେ ଏବେ ଅନ୍ତରାକୁ ଯିବା। ଜନମ ଦେଇଛ କରମ ଦେଇଛ ଯାହା ମୋର ଲୋଡ଼ା ସବୁ ତ ଦେଇଛ। ଜନମ ଦେଇଛ କରମ ଦେଇଛ ଯାହା ମୋର ଲୋଡ଼ା ସବୁ ତ ଦେଇଛ। ଜନମ ଦେଇଛ କରମ ଦେଇଛ ଯାହା ମୋର ଲୋଡ଼ା ସବୁ ତ ଦେଇଛ। ଜନମ ଦେଇଛ କରମ ଦେଇଛ ଯାହା ମୋର ଲୋଡ଼ା ସବୁ ତ ଦେଇଛ। ଏତିକିର ନୋଟେସନ କରିବା ପ୍ରଥମେ। ଜନମ ଦେଇଛ ଧାଧା ସାନି ନିରେ ରେ ସା କରମ ଦେଇଛ ସାସାରେ ରେ ରେ ସାନି। ତ ଜନମ ଦେଇଛ କରମ ଦେଇଛ ର ନୋଟେସନ କ'ଣ ରହିଲା? ଧା ଧା ସାନି ନିରେ ରେ ସା ସାସା ରେ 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 ସାନି ମନେ ରହିଲା। ଏବେ ଯାହା ମୋର ଲୋଡ଼ା ସବୁ ତ ଦେଇଛ। ନିରେ ରେ ରେ ମା ନିରେ ରେ ରେ ମା ମା ଗାରେ ସା ରେ ସା ନିରେ ଯାହା ମୋର ଲୋଡ଼ା ସବୁ ତ ଦେଇଛ। ଯାହା ମୋର ଲୋଡ଼ା ସବୁ ତ ଦେଇଛ। ନିରେ ରେ ରେ ମାମା ଗାରେ ସା ରେ ରେ ସା। ଏଇଠି ଟିକିଏ ଚେଞ୍ଜେସ୍ ଅଛି ନୋଟେସନ। କ'ଣ ନା ଏଇ ଯେଉଁ ନୋଟେସନରେ ଏଠି ଯେଉଁ ଗାଟି ଲାଗୁଛି ଏଇଠି ଶୁଦ୍ଧ ଗାଟି ଲାଗୁଛି ଅନ୍ତରାରେ, ତେଣୁ ଏଇଟା ସ୍ଥାୟୀରେ ଗା ଆଉ ନି ସବୁତିକ କୋମଳ ଲାଗୁଛି ଏବଂ ଅନ୍ତରାରେ ଗୋଟିଏ ଜାଗାରେ ଗା ଶୁଦ୍ଧ ଲାଗୁଛି। କ'ଣ ଜନ ନାଇଁ ଯାହା ମୋର ଲୋଡ଼ା ସବୁ ତ ଦେଇଛ। ଯାହା ମୋର ଲୋଡ଼ା ଗା ନିରେ ରେ ରେ ମାମା ଗା ଶୁଦ୍ଧ ଗା ରେ ସା ରେ ରେ ସା। ଯାହା ମୋର ଲୋଡ଼ା ସବୁ ତ ଦେଇଛର ନୋଟେସନ କ'ଣ ହେଲା? ନିରେ ରେ ରେ ମାମା ଗା ଶୁଦ୍ଧ ଗା ରେ ସା ରେ ରେ ସା। ଯାହା ମୋର ଲୋଡ଼ା ସବୁ ତ ଦେଇଛ। ନିରେ ରେ ରେ ମାମା ରେ ଗା ରେ ସା ରେ ରେ ସା। ଠିକ ଅଛି। ତାପରେ ତଥାପି କାହିଁକି ବାର ବାର ମୋର ଝରି ଯାଏ ଆଖି ଲୁହ ସେଇ ଅନୁଭବ ଦିଅ। ଏଇଟା ଏଇ ନୋଟେସନ ଯାହା ସେ ପରମ ସୁଖ ଅପୂର୍ବ ପୁଲକ ହରିନିୟ ସବୁ ମୋହ ସେଇ ଅନୁଭବ ଦିଅ, ୟାର ନୋଟେସନ ଏକଦମ ସମାନ। କ'ଣ ତଥାପି କାହିଁକି ବାର ବାର ମୋର? ତଥାପି କାହିଁକି ବାର ବାର ମୋର ତଥାପି କାହିଁକି ବାର ବାର ମୋର। ନୋଟେସନ କ'ଣ ଅଛି? ଧାଧା ସାନି ନିରେ ରେ ସା ଧାଧା ସାନି ନିରେ ରେ ସା ଝରି ଯାଏ ଆଖି ଲୁହ ଝରି ଯାଏ ଆଖି ଲୁହ। କ'ଣ ନୋଟେସନ ହେଲା? ଧାଧା ଧାଧା ପାଧା
सानी धा पा मागा। ठीक है, कौन अच्छी धा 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 पा धा धा सानी धा पा मागा। नोटेशन आला झरी जाए अखिल भोर धा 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 पा धा धा सानी धा पा मागा। ठीक अच्छी धा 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 पा धा धा सानी धा पा मागा। सेई अनुभव दियो प्रभु सेई अनुभव दियो। यार नोटेशन मु ऑलरेडी कह सारी, ये कंप्लीट हमारा आमर हैला स्थाई आ अंतरा। अंतरा रे गाटी शुद्ध लागुची आ बाकी नी कोमल लागुची, बाकी सब स्वर शुद्ध। स्थाई रे गा आउ नी उभय कोमल लागुची, तेणु यह आमर सरला नोटेशन स्थाई आ अंतरार। आउ दुईटी अंतरा अच्छी, जेमती अंतराटी नोटेशन जहाँ एवं देली आउ दुईटी अंतरार मध्य नोटेशन एकदम समान। आपण मानक डिस्क्रिप्शन रे लिरिक्स टाक अपडेट कर दिया जिवो, आपण माने सेउटु देखि नेबे। तो मोर आशा कि आपण माने ए लेसन सिखि पारथिबे। तो एतिकी एबे नेक्स्ट लेसन रे आउ किछि नुवा लेसन करिबा। जय गुरु।